ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ་དེ་ནས་སྤྱོད་འཇུག་གི་མཚམས་པོ་ནས་འགྲེལ་བཤད་ཞུ་ཡོད། ད་དེ་རིང་གི་སློབ་ཚན་པོ་ལ་སྤྱོད་འཇུག་གི་ཤོ་ལོ་ཀ་40་པ་དང་41་པ་གཉིས་ཀ་ཞུ་ཅེས་ནི་ཡ་ལེ། དང་པོ་40་པ་བོ་གཟིགས་པ་ཡིན་ན། ལ་སོགས་འཇིག་རྟེན་ན་ཡང་དྲི་དང་ནི། སྤོས་དང་དཔག་བསམ་ཤིང་དང་རིན་ཆེན་ཤིང་། མ་རྨོས་འཁྲུངས་པའི་ལོ་ཏོག་རྣམ་པ་དང་། གཞན་ཡང་མཆོད་པར་འོས་པའི་རྒྱན་རྣམས་ནི། གསུང་ང་ཟེར་ཏེ་ནོག་པ། ད་ལྟོ་ག་ཟུག་ཡོངས་ཏེ་ནོག་ཞུ་ཉམ་པོ་དང་པོ་ང་དང་ངི་ད་དེ་ཞག་ནས་ཟླ་བ་གཅིག་ནང་ལོགས་ནས་དེ་ནས་ང་དང་བྱང་ཆུབ་ཀྱི་སེམས་པོ་ད་རྒྱུད་ལ་སྐྱེ་ཐབས་པའི་བྱང་ཆུབ་སེམས་ཀྱི་ཕན་ཡོན་མ་མང་པོ་གསུངས། དེའི་ནང་ནས་ད་བྱང་ཆུབ་ཀྱི་སེམས་པོའི་ཕན་ཡོན་དེ་ཟུག་ཡོད་ན་བྱང་ཆུབ་ཀྱི་སེམས་པོ་སྐྱེ་ཅེས་སི་འབད་དགོས་ཤེས་རག། དེ་འབད་པ་ལ་ཅི་ཞུ་དགོས་ནོག་ཞུ་ཉམ་པོ་དེ་ནས་ང་དང་ཚོགས་བསགས་ཅེས་དང་སྡིག་པ་དེ་ནས་ང་དང་བཤགས་ཅེས་པོ་ཅོ་དགོས་ཤེས་པོ་ཁག་ཆེན་མོ་རང་འོག་ཟེར། ད་སྡིག་པ་བཤགས་པའི་ལེའུ་གཉིས་པ་ཞུས་ཏེ་ནོག་ལེ། ད་སྡིག་པ་བཤགས་པའི་ལེའུ་ནང་ལོགས་ཀ་དེ་ནས་ང་དང་ད་ཅི་ནོག་ཟེར་ན་མཆོད་པ་ཕུལ་ཅེས་དང་ཕྱག་འཚལ་ཅེས་དང་སྐྱབས་སུ་ཆ་ཅེས་དང་དེ་ནས་སྡིག་པ་ཁོ་རང་བཤགས་ཅེས་ཟེར་ད་དེ་ཟུག་ཡོད་དེ་ནོག་པ། དང་པོ་དེ་ནས་ང་དང་མཆོད་པ་ཕུལ་ཅེས་པོ་ལ་ཧ་ལ། སྡིག་པ་བཤགས་ཅེས་སི་ཕིའ་ད་མཆོད་པ་ཕུལ་ཅེས་པོ་དེ་ནས་ཅི་ནོག་ཞུ་ཉམ་པོ། དེ་ནས་དངོས་སུ་འབྱོར་མཁན་ནི་མཆོད་པ། ད་དངོས་སུ་མ་འབྱོར་ན་ཡང་བསམ་བློའི་ཁུ་ཐོག་ནས་དེ་ནས་རྒྱ་ཆེན་མོ་འཁོར་རེ་དེ་ནས་མཆོད་པ་ཕུལ་ཅེས། དེ་ན་ཙོགས་སྨོན་ལམ་རྒྱབ་སའི་མཆོད་པ་ཕུལ་ཅེས། དེ་ནས་བླ་ན་མེད་པའི་མཆོད་པ། དེ་ན་ཙོགས་དེ་ནས་ད་ང་དང་བསྟོད་པའི་མཆོད་པ་ཟེར་དེ་ཚོ་ཡོང་དེ་ནོག་པ། དེ་ནང་ནས་ཀྱང་ད་དག་ས་ང་དང་དངོས་སུ་འབྱོར་མཁན་ནི་ནང་ལོགས་ཀ་དེ་ནས་ད་བདག་པོ་ཡོད་མཁན་དང་བདག་པོ་མེད་མཁན་གཉིས་ཞུས་ཏེ་ནོག་པ། དེ་ནས་བདག་པོ་མེད་མཁན་པོ་ག་ཟུག་མཆོད་པ་ཕུལ་ལེན་ཟེར་རེ་དྲི་བ་ཡོང་ཡོང་ཆ་ཡོང་ཆ་ཙོགས་ཤིག་ནོག། ཅེས་ཞུས་པས་ན་དེ་ནི་གཅིག་མི་གཞན་པ་ལ་དེ་ནི་ཕུལ་ལ་ལ་ཡང་ཅི་གཏོང་ཅི་དེ་ཡ་དཀོན་མཆོག་ལ་མཆོད་པ་ཕུལ་ཅེས་དང་མ་དེ་ནི་ངན་སློང་བ་སྦྱིན་པ་དང་དང་བཏང་ཅེས་ལ་སོ་སོའི་ཅ་ལག་ཅིག་དགོས་པ་མི་གཞན་པའི་ཅ་ལག་ཅིག་ཕུལ་བཏང་ན་འགྲིག་མ་འགྲིག། བདག་པོས་མ་བཟུང་བའི་ཁ་ནས་ཅ་ལག་ཙ་ཕུལ་ན་འགྲིག་མ་འགྲིག་ཟེར་རེ་ད་དོ་དྲི་བ་ཡོང་ཆ་ཅན་གྱི་ནོག་པ། དོ་སོང་པ་ཟེར་ནས་དེ་ནི་ང་དང་ཅི་དང་དེ་ནི་འཇིག་རྟེན་ནི་ཁ་མེད་ན་བདག་པོ་མ་བཟུང་མཁན་ནི་ཅ་ལག་ཅིག་མ་སྐོན་མེད་ནོག་ལེ། དེ་ནང་ནས་ཀྱང་ད་དག་ས་ང་དང་ཅི་ནོག་ཞུ་ཉམ་པོ་བདག་པོས་མ་བཟུང་བ་བདག་པོས་མ་བཟུང་བ་ད་མ་ནོག་ག་ལེ། དག་ས་ང་དང་རི་ལ་སྐྱེས་མཁན་ནི་རྩྭ་དང་མིང་ད་ཤིང་དང་མེན་ཏོག་དང་ད་དེ་ཟུག་གི་དེ་ནས་མང་པོ་ཡོད་ཀྱག། དེ་ཚང་མ་དེ་ནས་ཅི་ནོག་ཞུ་ཉམ་པོ་ལ་ད་བདག་ཅི་དང་ད་འཛམ་བུ་གླིང་ཁོ་རང་ད་དེ་ཚང་མ་དེ་ནས་ཁོ་སོ་སོ་སོ་ཡུལ་ཀ་རུ་དེ་ནས་དབང་ན་དེ་བདག་པོ་ཆགས་ནོག་པ། ཡིན་ན་ཡང་ང་དང་འཛམ་བུ་གླིང་ལ་སྐྱེས་ཉམ་པོ། དེ་ནས་ད་འཛམ་བུ་གླིང་པོ་ཁྱེར་ང་དང་གི་དེ་ནས་བསོད་ནམས་ཀྱི་ལས་ལ་བརྟེན་ནས་གྲུབ་ཚེ་ནོག་ག་ལེ། སོ་སོ་སོ་སོའི་དེ་ནས་སེམས་ཅན་ག་ཟུག་ཅིག་དེ་ནས་ཀ་ཀ་སྐྱེ་ཡོད་ན་དེ་ལས་སི་དབང་གིས་བདག་འདྲེ་ནོག་པ། ཁོའི་བསོད་ནམས་ཀྱི་འབྲས་བུ་སོང་པ་ཁོའི་ཆ་མཁན་ཙོགས་སུ་སོང་པ་ཟེར་ནི་པ་བདག་པོས་ད་མ་བཟུང་ན་ཁོ་དེ་ནང་ལོགས་ཁོའི་ཧི་ས་ཟེར་ནོག་པ་ད་ཧ་ལ་དོ་ཡོད་དེ་ནོག་པ། དོ་སོང་པ་ཟེར་ནི་དེ་ནས་བདག་པོ་དངོས་སུ་མེད་པ་ཡིན་ན་བདག་པོ་ཡོད་ཡོད་ཀྱག་དེ་ནས་ཧ་ལ། བདག་པོ་དེ་ནས་མ་བཟུང་བ་ཟེར་པོ་དངོས་སུ་བདག་པོ་མེད་མཁན་ཙོགས་པོ་ལ་བདག་པོས་མ་བཟུང་བ། དེ་ནས་བདག་པོས་མ་བཟུང་བའི་མཆོད་པ་དེ་ལ་ད་ང་དང་ངི་ཕུལ་ཅེས་པོ་ལ། དེ་ནས་ས་དང་བར་སྣང་ཁྱོན་ཐམས་ཅད་ན་ཁྱབ་མཁན་ནི་དེ་ནས་ང་དང་རྫས་ག་ཟུག་ཡོད་ན་ཚང་མ་ཕུལ་བཏང་ཟེར་ནོག་པ་ལེ། ད་ང་དང་ས་སྐྱེས་མཁན་ནི་དེ་ནས་མཆོད་པ་ཚང་མ་ཞུས་ཏེ་ལ། ག་ཟུག་ཞུས་ཀྱག་ཞུ་ཉམ་པོ། དེ་ནས་སེ་ཀ་མིང་མཁན་ནི་མེན་ཏོག་ཡིན་ན་འདྲ། དེ་ནས་འབྲས་བུ་ཡིན་ན་འདྲ། འབྲས་བུ་ཟེར་ཉམ་པོ་ཤིང་ཏོག་རིགས་ཚང་མ་ནོག་པ། དེ་ན་ཙོགས་སྨན་གྱི་རིགས་ཡིན་ན་འདྲ། དེ་ནས་ད་འཇིག་རྟེན་ན་རིན་པོ་ཆེ་ག་ཟུག་ཅིག་ཡོད་པ་ཡིན་ན་འདྲ། ཆུ་གཙང་མ་ག་ཟུག་ཅིག་ཡོད་པ་ཡིན་ན། དེ་ན་ཙོགས་དེ་ནས་ད་རིན་ཆེན་གྱི་རི་བོ་ཚག་དེ་ནས་ང་ལ་རིན་པོ་ཆེ་རི་བོ་ཟེར་ནོག་པ་དེ་ཙོགས། དེ་ན་ཙོགས་ནགས་ཚལ། དེ་ན་ཙོགས་ས་ཕྱོགས་མ་བདེ་མོ་ཚང་མ། དེ་ན་ཙོགས་དེ་ནས་ལྗོན་ཤིང་ང་མེན་ཏོག་རྒྱ་ཤིང་ང་མེན་ཏོག་གི་ཀ་ནས་དེ་ནས་ད་མེན་ཏོག་རྒྱ་ལ་བར་ཀ་ནས་ཤིང་ཚང་མ། དེ་ན་ཙོགས་ཤིང་ང་དེ་ནས་འབྲས་བུ། ཤིང་གང་དེ་ནི་འབྲས་བཟང་ཡལ་ག་དུད་པ་དང་ཟེར་རེ། དེ་ནི་ཤིང་ག་ཟུག་ཅིག་ཡིན་པ་ཡིན་ན་ཁོ་འབྲས་བུ་དེ་ནི་ཧྲན་ཏེ་ཁུར་ཡོད་མཁན། དེ་ནི་ཡལ་ག་ཚང་མ་དེ་ནི་དུད་དེ་ཡོད་མཁན་ཟེར་ན་སྒུག་སེ་ཡོད་མཁན་འབྲས་བུ་རྒྱ་ལ་ཆགས་མཁན་དེ་ཚང་མ་དེ་ནི་ང་དང་དེ་ནི་སའི་ཁ་ད་སྐྱེས་མཁན་ནི་དེ་ནི་ང་དང་ཅ་ལག་ག་ཟུག་ཅིག་ཡོད་ན་དེ་ཚང་མ་དེ་ནི་ང་དང་དང་མཆོད་པ་ཕུལ་ནོག་ང་ལ། ད་དེ་རིང་ངས་ལྟོས་དེ་ནི་ང་དང་ཅི་ནོག་ཞུ་ཉམ་པོ། དེ་ནས་ནམ་མ་དེ་ནས་བར་སྣང་ང་ཡོད་མཁན་ཚང་མ་མཆོད་པ་ཕུལ་བཏང་ཅ་ནོག་ང་ལ། ག་ཟུག་ནོག་ཟེར་ན་ལ་སོགས་འཇིག་རྟེན་ན་ཡང་དྲི་དང་ནི་ཟེར་ཉམ་པོ། ཨོ་དེ་ནས་ལྷ་གུན་ནི་དེ་ནས་ང་དང་ད་མཆོད་བཏང་མཁན་ནི་དྲི་མ་ཞིམ་པོ་ཞུས་ཏེ་ནོག་ང་ལ། ཡང་མེད་ན་དེ་ནས་ང་དང་ད་ཅི་ཞུ་ཆོག་ཞུ་ཉམ་པོ། སྦྱོར་བྱུང་གི་དྲི་དང་ལྷན་སྐྱེས་ཀྱི་དྲི་ཟེར་ནོག་པ། སྦྱོར་བྱུང་གི་དྲི་ཟེར་ཉམ་པོ་ཅི་ནོག་ཞུ་ཉམ་པོ་དེ་ནི་ང་དང་རྫས་མང་པོ་སྦྱོར་རེ་དེ་ནི་དྲི་ཡོད་དེ་ནོག་པ་ཏོ་དེ་ནི་དྲི་མ་ཆེ། དེ་མེན་ན་ཡང་དེ་ནི་ཁོ་ལྷན་སྐྱེས་ཀྱི་དྲི་ལྷ་ལ་སོགས་པའི་དེ་ནི་ང་དང་བསོད་ནམས་ལས་གྲུབ་མཁན་ནི་ཟེར་ནོག་ག་ལ། དེ་ཚང་མ་ཅི་ནོག་ཞུ་ཉམ་པོ་མཆོད་པ་ཕུལ་ལེ་ཟེར་ན་ལ་སོགས་འཇིག་རྟེན་ན་ཡང་དྲི་དང་ནི་ཟེར་ནས་དེ་ནི་ལྷ་ལ་སོགས་པའི་དེ་ནི་མཆོད་བཏང་མཁན་ཟེར་ནོག་ད་ང་དང་ལྷན་སྐྱེས་ཀྱི་དྲི། དེ་མེན་ན་སྦྱོར་བྱུང་གི་དྲི་མ་ཙམ་ཞིག་ཡོད་ན་དོ་མཆོད་པ་ཕུལ་ལེ་ཞེས་ནོག་ཨ་ལ། མདོ་དོ་མཆོད་པ་ན་དྲི་ལ་དྲི་ན་ཀ་དྲི་མ་ཟེར་དྲི་ཟེར་ན་ལ་སོགས་འཇིག་རྟེན་ན་ཡང་དྲི་དང་ནི་ཟེར་ཉེ་ལྷ་གུན་ནི་མཆོད་མཁན་ནི་དེ་ནི་སྦྱོར་ གནས་སྐྱེས་ཀྱི་དྲི། དེ་ནི་འཇིག་རྟེན་ནང་ལོགས་ཀ་དེ་ནི་ལྷ་མ་བཅོ་ན་ཡང་མི་གུན་ནི་དེ་ནི་བཅོས་སྟངས་ཀ་གཅིག་དང་གཅིག་རྫས་མང་པོ་བསྲེས་སེ་དྲི་མ་ཞིམ་པོ་ཙོགས་བཅོ་ནོག་པ། དེ་ཙོགས་ལ་དེ་ནི་སྦྱོར་བྱུང་གི་དྲི་ཞུས་ཏེ་ནོག་ལ། ད་ལྷ་གུན་ནི་བཅོ་མཁན་ནི་ཨ་ནི་ལྷན་སྐྱེས་ཀྱི་དྲི། ལྷ་གུན་ནི་མ་མཛད་མཁན་ནི་དེ་ནི་ད་ང་དང་སྦྱོར་བྱུང་གི་དྲི་ཞུས་ཏེ་ནོག། ད་ལྷ་སོགས་འཇིག་རྟེན་ན་ཡང་དྲི་དང་ནི་མདོ་ཐོག་བཅོས་པ་ནི་དྲི་རྣམ་པ་བཞི་ཡོད་དེ་ནོག་པ། དོ་ཆེ། དེ་ན་ཙོགས་སྤོས། དེ་ནི་དཔག་བསམ་གྱི་ཤིང་ཞུ་མཉམ་པོ་ད་ང་དང་ཅི་ནོག་ཞུ་མཉམ་པོ་བར་སྣང་ཡི་གེ་སྤེ་ར་ནོག་པ། ད་དཔག་བསམ་གྱི་ཤིང་ཟེར་མཉམ་པོ་དེ་ནི་ལྷ་ཡུལ་ལ་དཔག་བསམ་གྱི་ཤིང་ཟེར་མཁན་ཅིག་ཡོད་ཀྱག། དེ་དཔག་བསམ་གྱི་ཤིང་པོ་ཁྱེར་དེ་ནི་ང་དང་ད་ཡིད་བཞིན་གྱི་ནོར་བུ་ཙོགས་ཡིན་ནོག། དེ་ནི་བསམ་དོན་ཆོས་ཅི་ད་ཅི་ཡོད་ན་ཚང་མ་འགྲུབ་ཡོང་ཆ་ཅན་ཅིག་དང་དེའི་ནང་ནས་ཀྱང་དེ་ནི་ང་དང་ཅི་ཚང་མ་རྙེད་ཡོང་ཆ་ཅན་ཅིག་སོང་པ་ཟེར་ནི་དཔག་བསམ་གྱི་ཤིང་ཟེར་ནོག། དེ་ན་ཙོགས་པ་རིན་ཆེན་ཤིང་ཟེར་མ་ལྷ་གུན་ནི་དེ་ནི་ཤིང་ཙོགས་ཤིག་ནོག་པ། ཡང་ན་དེ་ནི་ཤིང་རིན་པོ་ཆེ་གྱུར་པའི་ཤིང་ཚང་མ་ལ། དེ་ན་ཙོགས་པ་མ་རྨོས་འཁྲུངས་པའི་ལོ་ཏོག་ཞུ་མཉམ་པོ་ད་ང་དང་ཡང་ཅི་ནོག་ཞུ་མཉམ་པོ། ཤིང་ཏོག་གི་ནང་ནས་བཏབ་མ་དགོས་ས་མ་རྨོས་ས་སྨིན་ཆ་མཁན་པོ་མ་རྨོས་འཁྲུངས་པའི་ལོ་ཏོག་ཞུ་རུ་ག་ལ། དེ་ནི་མདང་དེ་རིང་མང་ཆེ་ཨ་ཤམ་ཟེར་ནོག་པ། ང་དང་རྒྱ་ནས་ཞུ་མ་ནོག་ཏོ་ལ་ཞུས་སྟངས་ཟེར་ནོག་མ་གཏོགས་ཅི་ད་མ་རྨོས་འཁྲུངས་པའི་ལོ་ཏོག་ཟེར་མཁན་པོ་དེ་ནི་རྨོ་མ་དགོས་སའི་དེ་ནི་ལོ་ཏོག་ཀ་ཟུག་ཞིག་ཡོད་པ་ན་ཏོ་ལ་མ་རྨོས་འཁྲུངས་པའི་ལོ་ཏོག་ཞུས་ཏེ་ནོག་ག་ལ། དེ་ན་ཙོགས་གཞན་ཡང་མཆོད་པར་འོས་པའི་རྒྱན་རྣམས་ནི་ཞུ་མཉམ་པོ། དེ་ནི་གཞན་དེ་ནི་མཆོད་པ་ཀ་ཟུག་ཅིག་དེ་ནི་ང་དང་འོས་ས་ཡོད་ན་འོས་པ་ཡིན་ན་དེ་ཚང་མ་དེ་ནི་ཕུལ་ལེ་ཞུས་ཏེ་ནོག། ཡི་ནང་ལོགས་ཀ་ད་ང་དང་ཅི་འདུག་ཞུ་མཉམ་པོ་དེ་ནི་བར་སྣང་ཡོད་མཁན་ནི་དེ་ནི་ང་དང་ལྷ་ཡི་དྲི། དེ་ན་ཙོགས་སྤོས་དང་དཔག་བསམ་གྱི་ཤིང་རིན་ཆེན་གྱི་ཤིང་ཚང་མ་དེ་ནི་ཕུལ་ལེ་ཟེར་མཁན་ཙོགས། དེ་ན་མཉམ་དུ་དེ་ནི་མ་རྨོས་འཁྲུངས་པའི་ལོ་ཏོག་ཟེར་མཁན་པོ་དེ་ནི་ང་དང་ཕུལ་ཆ་རྨོ་མ་དགོས་ས་སྐྱེ་ཆ་ཅན་པོ་ལ། མ་རྨོས་འཁྲུངས་པའི་ལོ་ཏོག། གཞན་ཡང་མཆོད་པར་འོས་པའི་རྒྱན་རྣམས་ནི་གཞན་ཀ་ཟུག་ཅིག་མཆོད་པ་ཕུལ་ན་དེ་ཚང་མ་ད་འོས་ས་ཡོད་ན་དེ་ཚང་མ་མཆོད་པ་ཕུལ་ཆ་ཡིན་ཞུས་ཏེ་ནོག་ག་ལ། དེ་ནི་ཤོ་ལོ་ཀ་41པ་བོ། མཚོ་དང་པདྨ་རྫིང་བུས་བརྒྱན་པ་དང་། ངང་པ་ཤིན་ཏུ་སྐད་སྙན་ཡིད་འོང་ལྡན། ནམ་མཁའི་རབ་འབྱམས་ཁམས་ཀྱི་མཐས་གཏུགས་པ། ཡོངས་སུ་བཟུང་བ་མེད་པ་དེ་དག་ཀུན་གསུང་ང་མཛད་དེ་ནོག་པ། དོན་དག་པོ་ཁྱེར་ཏེ་དེ་ནི་ང་དང་ཡི་ལྟ་ག་དེ་ནི་ད་འཇིག་རྟེན་ནི་ས་ཐོག་ག་སྐྱེས་མཁན་ནི་མེ་ཏོག་དང་འབྲས་བུ་དང་དེ་ན་ཙོགས་ག་སྨན་དང་། དེ་ན་ཙོགས་ག་ཆུ་ད་གཙང་བ་ཡིད་དུ་འོང་བ་དེ་ན་ཙོགས་ག་ནགས་ཚལ་ས་ཕྱོགས། དེ་ནི་ད་ལྕང་མ་མེ་ཏོག་འབར་མཁན་དེ་ནི་ལྕང་མ་འབྲས་བུ་ཡོད་མཁན་དེ་ཚང་མ་དེ་ནི་ད་མཆོད་པ་ཕུལ། དེ་ན་ཙོགས་ག་དེ་ནི་བར་སྣང་ང་ཡོད་མཁན་ནི་དེ་ནི་ལྷ་ཡི་དེ་ནི་ད་འཇིག་རྟེན་ཙོགས་སེ་དེ་ནི་ལྷ་ཡི་འཇིག་རྟེན་ནི་ན་ཡ་དེ་ནི་དྲི་མ་ཀ་ཟུག་ཡོད་དེ་ཚང་མ། དེ་ན་ཙོགས་ག་སྤོས། དེ་ན་ཙོགས་ག་དེ་ནི་དཔག་བསམ་གྱི་ཤིང་། དེ་ཚང་མ་བར་སྣང་ང་དེ་ནི་ཁྱབ་འདུག་མཁན་ནི་དེ་ནི་དེ་ཚང་མ་མཆོད་པ་ཕུལ། དེ་ན་ཙོགས་ག་དེ་ནི་ད་མ་རྨོས་པའི་ལོ་ཏོག་ཚང་མ་མཆོད་པ་ཕུལ་ལེ་ནོག་པ། དེ་ནང་ནས་ཀྱང་དེ་ནི་ང་དང་ད་རུང་སའི་ཡོག་ག་སྐྱེས་མཁན་དེ་ནི་སའི་ཡོག་ག་ཡོད་མཁན་དེ་དེ་ནི་རིན་པོ་ཆེའི་གཏེར། ཧ་ལ། དེ་ཚང་མ་དེ་ནི་ང་དང་མཆོད་པ་ཕུལ། ད་དག་ས་ང་དང་ཅི་ནོག་ཞུ་མཉམ་པོ་དེ་ནི་ས་ཐོག་ག་ཡོད་མཁན་ནི་མཚོ་ཆེ། དེ་ནི་ནང་ནས་ཀྱང་མཚོ་ཞུ་མཉམ་པོ་ཆུ་དེ་ནི་ཆེན་པོ་འཁྱིལ་མཁན་པོ་མཚོ་ནོག་པ། དེ་ནི་ཆུ་འབྲིང་ཅིག་འཁྱིལ་མཁན་པོ་ལ་ཨ་ནི་རྫིང་བུ་ཞུས་ཏེ་ནོག་ག་ལ། དེ་ནི་མ་ནི་ཆུ་ཚུན་ཚོད་འཁྱིལ་ཚད་ལ་མཚེའུ་ཞུ་ནོག་ག་ལ། འོ་དེ་ཙོགས་སེ་དེ་ནི་མཚོ་དང་པདྨ་རྫིང་བུ་དེ་ནི་མེ་ཏོག་གི་རྒྱན་མཁན་ཚང་མ་དེ་ནི་ཡ་དཀོན་མཆོག་གསུམ་ཧ་ལ་དེ་ནི་ང་དང་མཆོད་པ་ཕུལ་ལེ་ཞེས་སུ་ཕུལ་ནོག་པ། དེ་ན་ཙོགས་ག་དེ་ནི་ངང་པ་ཤིན་ཏུ་ད་མཚོའི་ནང་ལོགས་ག་དེ་ནི་ངང་པ་དེ་ནི་བྱ་ངང་པ། དེའི་ནང་ནས་ཀྱང་དེ་ནི་ཁོང་གི་སྐད་སྙན་པོ་ཡོད་མཁན་དེ་ཚང་མ་ཡང་མཆོད་པ་ཕུལ་ལེ་ཞུས་ཏེ་ནོག་པ། ད་ནོ་ཐོག་བཅོས་པ་ཡིན་ན་དེ་ནི་དག་ས་ཡི་ག་མཆོད་པ་ཕུལ་ལ་ས་དང་བར་སྣང་ཚང་མའི་ནང་ཡོད་མཁན་པོ་མཆོད་པ། སའི་ཀ་སྐྱེས་མཁན་ནི་དེ་ནི་འབྲས་བུ་དང་ཤིང་དང་མེ་ཏོག། སའི་ཡོག་ག་ཡོད་མཁན་དེ་ནི་ང་དང་རིན་པོ་ཆེ་རིགས་ཚང་མ། དེ་ན་ཙོགས་ག་དེ་ནི་ང་དང་ལྷ་ཡི་དེ་ནི་ང་དང་བར་སྣང་ང་ཁྱབ་མཁན་ནི་དེ་ནི་ཅིག་དྲི་ཞིམ་པོ་དང་དེ་ན་ཙོགས་ག་དཔག་བསམ་གྱི་ཤིང་ཚང་མ་མཆོད་པ་ཕུལ་ལེ་ཆེ། འོ་དོ་ལ་དེ་ནི་ནམ་མཁའ་རབ་འབྱམས་ཁམས་ཀྱི་མཐས་གཏུགས་པ་ཟེར་ཏེ་ནམ་མཁའ་ས་དང་བར་སྣང་ནམ་མཁའ་ཙམ་ཞིག་ག་དེ་ནི་མཆོད་པ་ཀ་ཟུག་བཅོས་ན་དེ་ཚང་མ། དེའི་ནང་ནས་ཀྱང་དེ་ནི་བདག་པོས་མ་བཟུང་བ་ཟེར་དེ་ནི་བདག་པོ་དངོས་སུ་མེད་མཁན་ཚང་མས་ཀ་ཟུག་ཅིག་མཛེས་ཤིག་ཡོད་པ་ན་དེ་ཚང་མ་མཆོད་པ་ཕུལ་ལེ་ཞུས་ཏེ་ནོག་ཧ་ལ། ཡང་མེད་ན་ཡུལ་གཟུགས་ཅན་བགོ་བཤའ་བརྒྱབ་ན་འགྲིག་སྟེ་ནོག་ཅེས་ཞུས་པ་ཡིན་ན། ད་གཟུགས་ཀྱི་མཆོད་པ་སྒྲ་ཡི་མཆོད་པ་དྲིའི་མཆོད་པ་རོའི་མཆོད་པ་རེག་བྱའི་མཆོད་པ་ཟེར་ཧ་ལ། འོ་དོ་ད་ང་དང་དྲུག་ག་བགོས་བཏང་ན་འགྲིག་སྟེ་ནོག། ད་མེ་ཏོག་ཟེར་མཉམ་པོ་ང་དང་ཅི་ནོག་ཞུ་མཉམ་པོ། གཟུགས་ཀྱི་མཆོད་པའི་ནང་སོང་སྟངས་སོང་ན་མེ་ཏོག་གི་རིགས་ཚང་མ་དེ་ནི་འབྲས་བུ་ཚང་མ་དེ་ནི་ང་དང་རོའི་མཆོད་པའི་ནང་འགྱུར་སོང་ཟེར་ནོག། དེ་ན་ཙོགས་ག་ཨ་ནི་ད་ང་དང་ཆུ་ཚང་མ་ཅི་ནོག་ཞུ་མཉམ་པོ་དེ་ནི་རེག་བྱའི་མཆོད་པ་ཡིན་ནོག། དེ་ན་ཙོགས་ག་དྲི་ནི་དེ་ནི་ང་དང་དྲིའི་མཆོད་པ་ཆེ། དེ་ནི་དེ་ན་ཙོགས་ག་ད་གཟུགས་སྒྲ། སྒྲ་ནི་དེ་ནི་ང་དང་ངང་པ་ཤིན་ཏུ་ཡིད་སྙན་ད་སྐད་སྙན་པོ་དེ་ནི་དེ་ཟུག་པོ་བའི་གཟུགས་སྒྲ་དྲི་རོ་རེག་བྱ་ཚང་མའི་མཆོད་པ་པོ་དེ་ནི་སུ་ཕུལ་ལེ་ཞུ་མཉམ་པོ། ཡོངས་སུ་བདག་པོས་མ་བཟུང་མཁན་ཚང་མ་དེ་ནི་ང་དང་ལྟ་ག་བཞུགས་མཁན་ནི་ཨ་ནི་ད་དེ་བཞིན་གཤེགས་པ་རྣམས་དང་། དམ་པའི་ཆོས་དེ་ནས་དཀོན་མཆོག་དྲི་མ་མེད་པ་དེ་སྲས་ཚང་མ་ལ་དེ་ནས་མཆོད་པ་ཕུལ་ལེ་ཞུས་ཏེ་ནོག་ཡ་ལེ།